ܫܡܥ ܠܘܟܘܢ ܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12، ܝܘܠܦܢܐ، ܦܣܘܩܐ ܪܒܝܥܝܐ، ܕܪܫܐ ܕ6. ܫܩܠ ܗܘܐ ܠܢ ܐܘ ܕܪܣܐ ܥܒܪ ܗܘܐ ܠܗ ܡܦܠܚܝܬܐ ܥܠ ܫܘܝܘܬܐ ܪܒܐ ܘܙܥܘܪܐ ܕܘܟܬܢܝܐ. ܫܩܠ ܠܢ ܚܡܫܐ ܫܘܐܠ̈ܐ، ܐܕܝܐ ܒܫܩܠܚ ܫܘܐܠܐ ܕ6. ܒܐܡܪܐ ܝܠܗ ܫܘܐܠܐ ܕ6: ܐܫܟܚ ܝܘܪܟܐ ܘܦܬܝܘܬܐ ܕܪܒܝ ܡܬܝܚܐ ܡܨܝܢܬܐ ܝܠܗ ܪܫܡܬܐ ܓܘ ܦܠܓܐ ܕܚܘܕܪܐ، ܦܠܓܐ ܕܩܛܪܐ ܕܝܗ 10 ܡܬܪ̈ܐ. ܒܥܝ ܡܢܢ ܝܘܪܟܐ ܘܦܬܝܘܬܐ ܪܒܝ ܡܬܝܚܐ، ܪܒܝ ܫܛܝܦܘܬܐ ܩܐ ܡܬܝܚܐ. ܪܫܡ ܠܢ ܐܚܢܝ ܡܬܝܚܐ ܓܘ ܦܠܓܐ ܕܚܘܕܪܐ. ܐܘܐ ܦܠܓܐ ܕܚܘܕܪܐ، ܐܘܐ ܡܬܝܚܐ ܩܡ ܪܫܡܚ ܠܗ ܬܡܐ. ܐܝܬܠܢ ܐܟܐ ܩܛܪܐ ܕܝܗ ܡܚܘ ܗܠ ܐܟܐ ܩܛܪܐ ܝܠܗ 10، ܝܥܢܝ ܦܠܓܐ ܕܩܛܪܐ ܐܝܐ ܡܚ ܠܗ ܕܘܟܐ، ܦܠܓܐ ܕܩܛܪܐ ܝܢ ܡܚ ܠܗ ܐܟܐ ܗܘܝܐ، ܝܢ ܡܝ ܕܘܟܐ ܗܠ ܐܟܐ ܝܠܗ ܚܡܫܐ ܚܕܝܘܬ̈ܐ. ܩܛܪܐ ܫܘܝ 10، ܦܠܓܐ ܕܩܛܪܐ ܫܘܝ ܩܛܪܐ ܥܠ ܬܪܝ، ܘܫܘܝ 10 ܥܠ ܬܪܝ، ܘܫܘܝ ܚܡܫܐ. إذن ܩܡ ܦܠܛܐ ܠܢ R ܫܘܝ ܚܡܫܐ. ܒܚܫܒܚ ܐܚܢܝ ܡܬܝܚܐ ܐܝܬܠܢ، ܓܘ ܡܬܝܚܐ ܐܝܬܠܢ ܩܕ ܫܛܝܚܘܬܐ ܕܝܗ ܝܘܪܟܐ ܘܦܬܝܘܬܐ، ܘܗܘ ܓܗ ܛܠܝܒܐ ܡܢܢ ܝܘܪܟܐ ܘܦܬܝܘܬܐ ܕܐܘܐ ܡܬܝܚܐ. ܝܘܪܟܐ ܕܝܗ، ܐܘܐ ܝܠܗ ܝܘܪܟܐ ܕܡܬܝܚܐ. ܐܟܐ ܐܝܬܠܢ ܝܘܪܟܐ ܕܡܬܝܚܐ، ܡܐܟܐ ܗܠ ܐܟܐ. ܐܟܐ ܩܛܥܐ ܐܝ ܕܘܟܐ ܦܠܓܐ ܕܐܘܐ ܝܘܪܟܐ ܝܠܗ. ܡܨܚ ܚܫܒܚ ܠܗ ܬܪܝ X. ܝܘܪܟܐ ܕܝܗ ܟܠܗ ܒܚܫܒܚ ܠܗ ܬܪܝ X. ܩܕ ܦܝܫܐ ܠܢ ܐܟܐ X، ܐܟܐ X. ܦܬܝܘܬܐ ܚܕ Y، ܚܫܒܚ ܠܗ ܦܬܝܘܬܐ ܕܝܗ Y. ܚܫܒܚ ܝܘܪܟܐ ܡܬܝܚܐ ܫܘܝ X، ܦܬܝܘܬܐ ܫܘܝ Y. ܫܛܝܚܘܬܐ ܕܡܬܝܚܐ ܫܘܝ ܝܘܪܟܐ ܒܬ ܦܬܝܘܬܐ. ܫܛܝܚܘܬܐ ܕܡܬܝܚܐ ܝܘܪܟܐ ܒܬ ܦܬܝܘܬܐ، X، Y. ܟܬܒܢ ܠܗ ܡܢܕܪܫ ܐܟܐ ܩܡ ܦܠܛܐ ܠܢ ܫܛܝܚܘܬܐ ܕܡܬܝܚܐ ܫܘܝ X، Y. ܐܝܐ ܦܝܫܬܐ ܐܬܐ ܕܝܢ، ܩܡܘ ܠܢ ܐܡܝܪܐ ܠܢ ܐܟܐ ܪܒܝ ܡܬܝܚܐ؟ ܪܒܝ ܡܬܝܚܐ ܝܥܢܝ ܣܘܟܠܐ ܪܒܝ ܫܛܝܚܘܬܐ ܩܐ ܡܬܝܚܐ. ܫܛܝܚܘܬܐ ܕܡܬܝܚܐ ܐܝܐ ܒܬ ܗܘܝܐ ܐܬܐ ܕܝܢ. ܐܕܝܐ ܡܐ ܐܝ ܕܩܡ ܟܬܒܚ ܠܗ ܡܪ ܬܪܝ ܡܫܚܠܦܐ ܝܠܗ، ܓܪܓ ܥܒܕܚ ܠܗ ܡܪ ܚܕ ܡܫܚܠܦܐ، X، Y ܐܝܬܠܢ، ܥܒܕܚ ܠܗ ܡܪ ܚܕ، ܚܙܚ ܚܝܢܘܬܐ ܐܣܪܐ ܒܝܢ X ܘܒܝܢ Y. ܡܐ ܚܝܢܘܬܐ ܐܝܬܠܢ ܐܚܢܝ ܕܝ ܐܣܪܐ ܒܝܢ X ܘY ܓܘ ܕܐܘܐ ܡܬܝܚܐ؟ ܘܠܦܘܬ ܐܢܐ ܝܗܝܒ̈ܬܐ ܕܝܠܗܝ ܠܢ ܐܦ ܗܘ ܕܩܡ ܦܠܛܚ ܠܗ ܐܚܢܝ ܦܠܓܐ ܕܩܛܪܐ ܝܠܗ ܚܡܫܐ. ܨܦܝܝ. ܐܢ ܫܩܠܚ ܐܚܢܝ ܐܝܐ، ܐܘܐ ܦܠܓܐ ܕܩܛܪܐ ܝܠܗ، ܘܦܠܓܐ ܕܩܛܪܐ ܝܠܗ ܚܡܫܐ. ܐܘܐ ܝܠܗ ܚܡܫܐ. ܘܐܝܐ Y ܘܐܝܐ X. ܘܐܝܐ ܡܬܝܚܐ ܝܠܗ، ܟܠ ܙܘܝܬܐ ܓܘ ܡܬܝܚܐ ܝܠܗ 90 ܕܪ̈ܓܐ، ܝܥܢܝ ܙܩܝܦ ܙܘܝܬܐ ܝܠܗ. ܫܩܠܚ ܐܝܐ ܡܬܠܬܐ، ܐܝܐ ܡܬܠܬܐ ܡܦܠܚܚ ܡܚܘܝܢܝܬܐ ܕܦܝܬܓܘܪܣ ܠܕܝܗ. ܡܢ ܪܘܫܡܐ. X ܡܪܒܥܬܐ ܝܬܝܪ Y ܡܪܒܥܬܐ ܫܘܝ ܚܡܫܐ ܡܪܒܥܬܐ، ܦܝܬܓܘܪܣ. Y ܡܪܒܥܬܐ ܫܘܝ 25 ܒܨܪ X ܡܪܒܥܬܐ. Y ܫܘܝ، ܣܝܘܡܘ ܓܠܘܙܐ، ܒܣ ܠܐ ܫܩܠܐ ܓܠܘܙܐ لأنه X، Y ܝܠܗ ܝܘܪܟܐ، ܝܘܪܟܐ ܘܦܬܝܘܬܐ ܠܝܬ ܓܠܘܙܐ ܓܘܝܗܝ. ܒܬ ܗܕܟ ܫܩܠܐ ܒܣ ܣܝܘܡܐ ܥܩܪܐ 25 ܒܨܪ X ܡܪܒܥܬܐ. ܐܝܐ ܡܚܠܦܚ ܠܗ ܓܘ ܬܩܘܠܬܐ ܕܚܕ. ܬܩܘܠܬܐ ܕܚܕ، ܫܛܝܚܘܬܐ ܫܘܝ X، Y. ܫܘܦܐ ܕY 25 ܒܨܪ X ܡܪܒܥܬܐ. ܐܘ ܕܪܣܐ ܕܥܒܪ ܗܘܐ ܫܩܠ ܗܘܐ ܠܢ ܚܕܟܡܐ ܐܝܟܢܝܘܬܐ، ܐܡܪ ܗܘܐ ܠܢ ܐܝܓܗ ܕܐܚܢܝ ܗܘܐ ܠܢ ܗܕܟܐ ܒܣ ܨܦܝܝ ܝܠܗ ܩܐܠܢ ܩܕ ܫܩܠܢ ܣܪܥܬܐ ܕܐܘܐ، ܠܐ ܐܡܪܢ ܩܕܡܝܐ ܒܣ ܣܪܥܬܐ ܕܬܪܝܢܐ ܘܬܪܝܢܐ ܥܩܪܐ ܝܠܗ ܘܬܪܝܢܐ ܒܣ ܣܪܥܬܐ ܕܩܕܡܝܐ. ܡܥܒܪܚ ܠܗ ܐܝܐ X ܚܘܬܐ ܕܥܩܪܐ، ܐܝܓܗ ܕܡܥܒܪܢ ܠܗ ܦܝܫܐ ܠܗ X ܡܪܒܥܬܐ، ܐܘܬܚܐ، ܦܝܫܐ x ܡܪܒܥܬܐ، ܘܡܥܦܦܚ ܠܗ ܒܘܬ ܐܝ ܕܝܠܗ ܓܘ ܥܩܪܐ. ܦܝܫܐ ܠܢ 20 x ܡܪܒܥܬܐ ܒܘܬ 25 ܒܨܪ x ܡܪܒܥܬܐ. ܘܦܝܫܐ ܠܢ ܐܚܢܝ ܐܟܐ ܐܝ ܫܘܝ ܥܩܪܐ 25 x ܡܪܒܥܬܐ ܒܨܪ x ܐܣܐ ܕ4. ܐܕܝܐ ܦܝܫܠܗ ܡܢ ܚܕ ܡܫܚܠܦܐ. ܡܨܚ ܫܩܠܚ ܣܪܥܦܬܐ ܕܝܗ ܘܡܫܘܚ ܠܗ ܒܣܝܦܪ ܘܡܦܠܛܚ ܫܘܝܬܐ ܕܝܗ، ܫܘܝܬܐ ܕܡܫܚܠܦܐ. ܣܪܥܦ ܠܗ. ܣܪܥܦܬܐ ܕܝܗ، ܣܪܥܦܬܐ ܕܚܘܬܐ ܕܥܩܪܐ، ܪܫ ܬܪܝ ܒܘܬ ܥܩܪܐ ܝܗܘܐ. ܣܪܥܦܬܐ ܕܚܘܬܐ ܕܥܩܪܐ، ܬܪܝ ܒܘܬ 25 ܦܝܫܐ 50 x ܒܨܪ 4 x ܡܩܦܙܬܐ. 50 x ܒܨܪ 4 x ܡܩܦܙܬܐ. ܥܠ ܬܪܝ ܒܘܬ ܥܩܪܐ ܝܗܘܐ. ܥܩܪܐ ܝܗܘܐ ܝܠܗ 25 x ܡܪܒܥܬܐ ܒܨܪ x ܐܣܐ ܕ4. ܣܪܥܦܬܐ ܡܫܘܚ ܠܗ ܒܣܝܦܪ، ܬܚܬܝܐ ܒܬ ܐܙܠ. ܣܘܦܝܐ ܒܬ ܡܨܥܝ ܬܚܬܝܐ ܒܬ ܐܙܠ، ܒܣ ܦܝܫܐ ܠܢ ܥܠܝܐ. ܐܦܝ 50 x ܒܨܪ 4 x ܡܪܒܥܬܐ ܫܘܝ ܣܝܦܪ. ܦܠܚ ܥܠ ܬܪܝ ܘܫܩܠ ܠܗ x ܡܫܘܬܦܬܐ. ܦܝܫܐ ܠܢ، ܦܠܚ ܝܘܚ ܥܠ ܬܪܝ، ܬܪܝ ܚܫܬܐ ܝܠܗ ܡܢ ܕܝܗ، ܦܝܫܐ ܐܝܐ 25 ܘܐܝܐ ܦܝܫܐ ܠܢ ܬܪܝ. ܦܝܫܐ ܠܢ x ܫܘܝ، x ܒܘܬ ܡܫܘܬܦܬܐ ܫܩܝܠܐ ܠܝ 25 ܒܨܪ ܬܪܝ x ܫܘܝ ܣܝܦܪ. ܝܢ x ܫܘܝ ܣܝܦܪ ܐܘܐ ܦܐܫ ܫܒܝܩܐ، ܠܝܬܠܢ ܟܘ ܡܬܝܚܐ ܬܘ ܝܘܪܟܐ ܕܝܗ ܣܝܦܪ. ܐܘ 25 ܒܨܪ ܬܪܝ x ܫܘܝ ܣܝܦܪ، ܬܪܝ x ܫܘܝ 25، ܡܢ ܕܝܗ x ܦܝܫܐ ܠܢ 25 ܥܠ ܬܪܝ. ܒܣ ܚܕܟܡܐ ܐܟܕܢ ܡܢ ܕأرقام ܪܘܐ ܠܢ ܣܪܥܦܬܐ، ܚܕ ܕܘܟܐ ܚܠܝܛܐ أكيد. ܐܟܐ ܣܪܥܦܬܐ ܕܚܘܬܐ ܕܥܩܪܐ، ܕܪܚ ܒܕܝܗ ܟܡ ܪܘܐ ܠܢ، ܡܢ ܕܗܝ ܕܘܟܐ ܕܩܡ ܡܫܢܐ ܠܐܟܐ ܕܚܙܐ ܗܘܐ ܠܢ، ܚܕܟܡܐ ܚܠܛܢ ܒܐܣܐ ܕܝܗ، ܡܢ 50 x ܒܨܪ 4 x ܡܩܦܙܬܐ. ܐܟܐ ܡܩܦܙܬܐ ܝܠܗ، ܠܐ ܝܠܗ ܡܪܒܥܬܐ. ܒܘܬ ܗܕܟ ܐܝܓܗ ܕܫܩܝܠܐ ܠܝ ܐܢܐ x ܡܫܘܬܦܬܐ ܐܟܐ، ܐܝܐ ܦܝܫܐ ܠܢ ܐܟܐ، ܩܡ ܫܩܠܚ ܠܗ ܡܫܘܬܦܬܐ ܐܝܐ ܡܪܢ ܡܩܦܙܬܐ ܝܠܗ. ܫܩܠܢ ܡܫܘܬܦܬܐ ܐܝܐ ܦܝܫܐ ܠܢ ܐܟܐ x ܡܪܒܥܬܐ. ܘܦܝܫܐ ܐܟܐ x ܡܪܒܥܬܐ، ܘܐܟܐ ܦܝܫܐ ܠܢ x ܡܪܒܥܬܐ، ܘܐܝܐ x ܡܪܒܥܬܐ ܡܢ ܕܝܗ ܦܝܫܐ ܠܢ x ܫܘܝ ܥܩܪܐ ܕ25 ܥܠ ܬܪܝ، ܘܥܩܪܐ ܕ25 ܝܠܗ 5 ܥܠ ܥܩܪܐ ܕܬܪܝ. ܐܝܐ ܦܠܛ ܠܗ x، ܐܝܓܗ ܕx ܦܠܛ ܠܗ ܘܚܙܚ y، y ܢܕܪܝ ܠܗ ܓܘ ܡܬܝܚܐ ܐܟܐ، y ܫܘܝ ܥܩܪܐ ܕ25 ܒܨܪ x ܡܪܒܥܬܐ، ܘx ܡܪܒܥܬܐ ܝܠܗ 25 ܥܠ ܬܪܝ، ܘܦܝܫܐ ܠܢ ܐܦܝ 25 ܒܨܪ 25 ܥܠ ܬܪܝ ܦܠܛܐ ܠܝ 25 ܥܠ ܬܪܝ، ܘܐܦܝ ܦܠܛܐ ܠܝ 5 ܥܠ ܥܩܪܐ ܕܬܪܝ. ܝܘܪܟܐ ܕܡܬܝܚܐ. ܨܦܝܝ. ܕܪܚ ܠܫܘܐܠܐ ܡܢ ܡܫܘܪܝܐ ܕܝܗ، ܐܢ ܗܘܐ ܚܕ ܚܠܛܐ ܓܘ ܕܝܗ ܡܐܟܕܢ ܡܢ ܕܝܗ ܡܢ بداية ܡܢ ܫܘܪܝܐ. ܘܚܫܝܒ ܠܗ ܐܚܢܝ ܝܘܪܟܐ ܕܡܬܝܚܐ ܡܢ ܪܫܡܐ ܕܝܗ ܡܝܪܐ ܬܪܝ x، ܘܐܢܐ ܐܟܐ ܟܬܝܒܐ x، ܐܝܕܢ ܐܟܐ ܐܝܬܠܝ ܬܪܝ x ܝܠܗ. ܝܘܪܟܐ ܕܝܗ ܬܪܝ x، ܦܬܝܘܬܐ ܕܝܗ ܝܠܗ y. ܦܝܫܐ ܠܢ ܫܛܝܚܘܬܐ ܕܝܗ، ܝܘܪܟܐ ܒܘܬ ܦܬܝܘܬܐ، ܝܘܪܟܐ ܦܝܫܐ ܠܢ ܬܪܝ x y. ܦܝܬܓܘܪܣ ܠܝܬ ܠܗ ܟܘ تأثير ܡܫܘܚܠܦܐ، ܠܐ ܒܡܫܚܠܦ ܒܬܪ ܐܠܐ ܕܝܗ ܐܠܐ ܕܗܝ ܚܠܛܐ ܕܐܢܐ ܟܬܝܒܐ ܠܗ ܐܟܐ ܬܪܝ ܬܢܝ ܢܫܝ ܠܗ. ܦܝܫܐ ܠܢ y ܫܘܝ ܥܩܪܐ ܕ25 ܒܨܪ x ܡܪܒܥܬܐ. ܘܦܝܫܐ ܠܢ ܐܟܐ ܫܛܝܚܘܬܐ ܐܝ ܫܘܝ x ܥܩܪܐ ܕ25، ܐܝ ܐܝܬܠܢ ܡܘܕܝ ܐܝܬܠܢ ܐܟܐ ܐܡܪܐ ܠܢ ܬܪܝ x ܝܠܗ ܐܟܐ ܬܪܝ، ܬܪܝ ܫܒܩܢܗ، ܠܐ ܡܥܒܪܢ ܠܗ ܚܘܬ ܥܩܪܐ ܬܪܝ، ܠܐ ܡܥܒܪܚ ܠܗ ܚܘܬ ܥܩܪܐ ܬܪܝ. ܬܪܝ x y، ܬܪܝ x، x ܡܘܪܐ ܠܢ ܚܘܬ ܥܩܪܐ ܦܝܫܐ ܠܢ ܬܪܝ، ܘܐܟܐ ܬܪܝ، 25. ܕܝܢ ܒܬܪ ܠܐ ܡܫܚܠܦ ܟܘ ܡܢܕܝ ܓܘ جواب ܕܝܢ، لأنه ܣܪܥܦܬܐ ܕܝܗ ܝܠܗ ܣܝܦܪ، ܝܥܢܝ ܦܚܠܬܐ ܣܪܥܦܬܐ ܕܝܗ ܒܫܩܠܚ ܐܚܢܝ، ܡܦܠܛܚ ܠܗ خارج ܩܫܬܐ ܡܫܘܢܐ ܒܣܝܦܪ ܒܬ ܐܙܠ. ܝܥܢܝ ܕܝ ܐܢܐ ܐܟܐ ܣܪܥܦܬܐ ܕܝܗ ܬܪܝ ܒܨܠܝܐ ܩܡ ܐܟܐ ܡܫܘܚ ܠܗ ܒܣܝܦܪ ܒܬ ܐܙܠ ܬܪܝ، ܦܠܚ ܥܠ ܬܪܝ، ܬܪܝ ܚܫܠܗ. ܠܐ ܡܫܚܠܦ ܟܘ ܡܢܕܝ ܓܘ جواب ܕܝܢ. ܝܢ ܗܡ ܐܡܪܚ ܠܝ ܐܟܐ ܬܪܝ، حتى ܠܐ ܐܡܪܢ ܐܝܐ ܬܪܝ ܘܠܐ ܒܪܚܫܐ ܡܢ ܕܐܝܐ ܬܪܝ ܘܚܫܠܗ. ܟܠ ܡܢܕܝܢ̈ܐ ܐܝ ܬܪܝ ܠܐ ܡܫܚܠܦܐ ܟܘ ܡܢܕܝ ܡܢ جواب ܕܝܢ. ܒܣ ܕܝܐ ܝܘܪܟܐ ܕܝܗ ܓܪܓ ܗܟܐ ܐܡܝܪܐ 2 X ܝܠܗ. ܘܛܠܝܒܐ ܡܢܝ ܝܘܪܟܐ، ܡܕܝ ܝܢ؟ ܝܘܪܟܐ ܡܬܝܚܐ ܫܘܝ، ܟܬܒܢ ܡܘ ܓܒܐ ܒܨܦܝܝ ܒܬ ܐܬܝܐ. ܡܢ ܚܕ ܓܒܐ ܣܕܝܪܘܬܐ ܡܢ ܝܡܝܢܐ ܠܣܡܠܐ ܘأرقام ܟܬܒܚ ܠܗ ܡܢ ܣܡܠܐ، ܚܕܟܡܐ ܡܣܩܕܢܬܐ ܗܘܝܐ. ܝܘܪܟܐ ܡܬܝܚܐ ܫܘܝ 2 X ܘܫܘܝ 2، ܒܬ 5 ܥܠ ܥܩܪܐ 2. ܘܐܟܐ ܡܨܚ ܐܡܪܚ ܠܗ ܐܝܐ ܦܝܫܐ ܠܢ 10 ܥܠ ܥܩܪܐ 2. ܒܕܪܒܚ ܠܗ ܒܬ ܥܩܪܐ 2، ܦܝܫܐ ܠܢ 2، 10 ܥܠ ܥܩܪܐ 2 ܒܬ ܥܩܪܐ 2، ܐܦ ܐܟܐ ܒܬ ܥܩܪܐ 2. ܘܐܝܐ ܦܝܫܐ ܠܢ 2، ܦܝܫܐ ܠܢ 5 ܥܩܪܐ 2. ܗܘܠ ܡܝܠܢ ܡܬܪ̈ܐ، ܐܝܕܢ ܐܝܐ ܦܝܫܐ ܠܢ ܡܬܪ̈ܐ. ܐܝܐ ܝܘܪܟܐ. ܦܬܝܘܬܐ، ܦܬܝܘܬܐ ܠܗܝ ܘܠܢ ܐܡܝܪܐ ܐܝܟ ܐܡܝܪܐ Y ܝܠܗ، Y ܫܘܝ ܐܝܟ ܡܦܠܛ ܠܗ Y ܐܟܐ ܝܠܗ 5 ܥܠ ܥܩܪܐ 2. ܐܦ ܐܝܐ ܡܬܪ̈ܐ. ܩܡ ܕܟܬܒܢ ܡܬܪ̈ܐ، ܒܬ ܥܒܕܢ ܒܨܘܪܬܐ ܒܘܫ ܦܫܝܛܬܐ، ܕܪܒܐ ܠܗ ܒܬ ܥܩܪܐ 2، ܬܚܬܝܐ ܦܝܫܐ ܠܢ 2، ܥܠܝܐ ܦܝܫܐ ܠܝ 5 ܥܩܪܐ 2. ܐܝܐ ܡܬܪ̈ܐ، ܐܝܐ ܦܬܝܘܬܐ ܘܐܦ ܐܝܐ ܡܬܪ̈ܐ، ܐܝܐ ܝܠܗ ܝܘܪܟܐ، مطلوب ܝܘܪܟܐ ܦܬܝܘܬܐ. ܐܢܐ ܛܠܝܒܐ ܡܢ ܫܛܝܚܘܬܐ ܒܬ ܐܟܐ ܡܥܘܦܦܐ 2 X ܒܬ Y، ܘ2 X ܝܠܗ ܝܘܪܟܐ، ܐܝܐ ܒܬ ܕܝܐ، ܝܢ ܐܡܪܚ ܗܘܐ ܐܝܐ ܒܬ ܕܝܐ، ܬܪܘܝ ܐܝܐ ܒܬ ܕܝܐ، ܒܬ 2. ܦܠܛܢܐ ܫܛܝܚܘܬܐ ܕܝܗ. ܫܘܐܠܐ ܕ7، ܐܣܛܘܢܐ ܡܘܬܒܐ ܓܘ ܓܘܬܬܐ، ܦܠܓܐ ܕܩܛܪܐ ܕܝܗ ܥܩܪܐ 3. ܐܫܟܚ ܪܡܘܬܐ ܘܦܠܓܐ ܕܩܛܪܐ ܕܐܣܛܘܢܐ ܕܗܘܐ ܥܓܪܐ ܪܒܡܐ ܕܗܘܐ. ܥܓܪܐ ܕܐܣܛܘܢܐ ܕܗܘܐ ܪܒܡܐ ܕܗܘܐ. ܐܝܬܠܢ ܐܣܛܘܢܐ، ܐܘ ܐܣܛܘܢܐ ܡܘܬܒܐ ܝܠܗ ܓܘ ܓܘܬܬܐ. ܐܝܐ ܓܘܬܬܐ ܦܠܓܐ ܕܩܛܪܐ ܕܝܗ ܝܠܗ ܥܩܪܐ 3. ܐܫܟܚ ܪܡܘܬܐ ܘܦܠܓܐ ܕܩܛܪܐ ܕܐܣܛܘܢܐ ܕܗܘܐ ܥܓܪܐ ܕܗܝ ܐܣܛܘܢܐ ܪܒܡܐ ܕܗܘܐ. ܐܝܐ ܐܝܬܠܢ ܦܠܓܐ ܕܩܛܪܐ ܕܐܣܛܘܢܐ، ܒܚܫܒܚ ܠܗ R، ܘܐܝܐ ܪܡܘܬܐ ܕܐܣܛܘܢܐ. ܐܢ ܚܫܒܢ H، ܦܝܫܐ ܠܝ ܐܟܐ ܦܠܓܐ ܕH، ܦܠܓܐ ܕH. ܐܢ ܚܫܒܢ 2 H، ܚܫܒܢ ܐܝܐ، لأنه ܐܚܢܝ ܐܟܐ ܫܘܝ ܐܝܐ. ܐܢ ܚܫܒܢ ܐܝܐ ܟܠܗ 2 H، ܦܝܫܐ ܠܢ ܐܟܐ H، ܦܝܫܐ ܐܟܐ H. ܐܘ ܚܫܒܢ H، ܦܝܫܐ ܠܝ ܐܟܐ ܦܠܓܐ ܕH، ܐܟܐ ܦܠܓܐ ܕH. ܒܨܦܝܝ ܝܠܗ ܚܫܒܢ 2 H، ܩܕ ܐܝܓܗ ܕܣܢܩܢ ܐܢܐ ܠܐܝܐ ܡܬܠܬܐ ܙܥܘܪܬܐ ܕܝܠܗ ܐܟܐ ܦܝܬܓܘܪܣ، ܗܘܐ ܠܝ ܐܟܐ H، ܠܐ ܗܘܐ ܠܝ ܦܠܓܐ ܕH. ܡܢ ܗܕܟ ܡܓܒܢ ܐܢܐ ܐܟܐ ܪܡܘܬܐ ܕܝܗ 2 H ܘܦܠܓܐ ܕܩܛܪܐ ܕܝܗ R. ܒܚܫܒܚ ܦܠܓܐ ܩܛܪܐ ܕܐܣܛܘܢܐ ܫܘܝ R ܘܪܡܘܬܐ ܫܘܝ 2 H. ܥܓܪܐ ܕܐܣܛܘܢܐ ܟܬܒܢ ܩܕܡܝܐ. ܐܢ ܟܬܒ ܠܗ ܥܓܪܐ ܕܐܣܛܘܢܐ ܣܒܒ ܗܘ ܝܠܗ ܐܬܐ. ܗܘܠ ܐܡܝܪܐ ܐܫܟܚ ܕܗܘܐ ܥܓܪܐ ܕܐܣܛܘܢܐ ܪܒܡܐ ܕܗܘܐ. ܐܝܕܢ ܐܟܐ ܡܘܕܝ ܝܠܗ ܐܡܝܪܐ ܪܒܡܐ ܕܗܘܐ؟ ܝܠܗ ܥܓܪܐ. ܪܒܡܐ ܕܗܘܐ، ܐܝܟ ܐܡܝܪܐ ܐܝܠܗ ܐܬܐ، ܐܦ ܐܝ ܡܢܕܝ ܐܡܝܪܐ ܥܓܪܐ، ܐܝ ܒܬ ܗܘܝܐ ܐܬܐ ܕܝܢ. ܥܓܪܐ ܕܐܣܛܘܢܐ ܫܘܝ ܫܛܝܚܘܬܐ ܕܟܢܐ ܒܘܬ ܪܡܘܬܐ، ܘܟܢܐ ܝܠܗ ܚܘܕܪܐ ܦܝܫܐ ܠܢ ܦܠܓܐ ܕܩܛܪܐ ܡܪܒܥܬܐ ܦܐܝ H. ܦܠܓܐ ܕܩܛܪܐ ܡܪܒܥܬܐ، ܦܠܓܐ ܕܩܛܪܐ ܕܝܢ R ܡܪܒܥܬܐ ܒܘܬ ܪܡܘܬܐ، ܪܡܘܬܐ 2 H ܒܬ ܗܘܝܐ ܠܢ ܐܚܪܝܐ، ܒܣ ܟܬܒܢ ܩܕܡܝܐ ܦܠܓܐ ܕܩܛܪܐ ܡܪܒܥܬܐ ܦܐܝ H. Volume ܕܝ ܥܓܪܐ ܕܐܣܛܘܢܐ ܫܘܝ V، ܘvolume ܫܘܝ ܦܠܓܐ ܕܩܛܪܐ ܡܪܒܥܬܐ ܒܘܬ ܪܡܘܬܐ. ܦܐܝ ܦܠܓܐ ܕܩܛܪܐ ܒܘܬ ܪܡܘܬܐ. ܪܡܘܬܐ ܐܟܐ ܠܐ ܝܠܗ H، ܝܠܗ 2 H، ܕܐܡܪܢ ܒܘܬ ܪܡܘܬܐ ܒܨܦܝܝ ܝܠܗ. ܐܦ ܐܟܐ ܟܪ ܟܬܒܐ ܠܗ كتابة ܦܠܓܐ ܕܩܛܪܐ. ܦܐܝ ܦܠܓܐ ܕܩܛܪܐ ܡܪܒܥܬܐ ܒܘܬ ܪܡܘܬܐ H. ܝܥܢܝ ܩܡ ܦܝܫܐ ܠܢ ܐܚܢܝ ܐܟܐ volume ܫܘܝ ܦܐܝ ܦܠܓܐ ܕܩܛܪܐ ܚܫܝܒ ܠܗ ܐܚܢܝ R، ܡܪܒܥܬܐ ܪܡܘܬܐ ܚܫܝܒ ܠܗ 2 H ܓܘ ܕܐܘܐ ܫܘܐܠܐ ܕܝܢ. ܝܥܢܝ ܩܡ ܦܝܫ ܠܢ ܐܚܢܝ ܓܘ ܕܐܘܐ ܫܘܐܠܐ volume. ܐܝܘܢ ܟܬܝܒ ܠܗ ܬܡܐ ܚܕ ܩܕܡܝܐ، ܐܚܢܝ ܟܬܝܒ ܡܫܢܝܐ ܠܗ ܐܚ ܕܘܟܐ. Volume ܫܘܝ ܦܝܫܐ ܠܢ 2 pi R ܡܪܒܥܬܐ H. ܬܩܘܠܬܐ رقم 1، ܡܪܐ ܬܪܝ ܡܫܚܠܦ̈ܐ R ܘ H. ܚܙܚ ܡܚܝܢܘܬܐ ܝܠܗ ܒܐܣܪܐ ܒܝܢ ܕܐܢܝ ܬܪܝ ܡܫܚܠܦ̈ܐ. ܒܚܙܚ ܓܘ ܕܐܝܐ ܡܬܠܬܐ، لأنه ܐܝܐ ܡܬܠܬܐ ܕܝܠܗ ܐܟܐ، ܐܟܐ ܙܩܝܦ ܙܘܝܬܐ ܝܠܗ، ܪܡܘܬܐ ܕܝܗ ܝܠܗ. ܐܘܐ ܟܢܐ R H، ܘܐܘܐ ܝܬܪܐ ܥܩܪ ܬܠܬܐ ܡܦܠܚܚ. ܐܢܐ ܬܪܘܝ ܓܪܘܕ ܝܠܗ ܬܪܝ ܥܠ ܙܩܝܦܐ ܘܐܝܐ ܝܬܪܐ، حسب ܕܦܝܬܓܘܪܣ، ܦܝܬܓܘܪܣ ܡܘ ܡܪܠܢ، ܟܘܢܫܐ ܡܪܒܥܐ ܬܪܘܝ ܥܠ ܙܩܝܦܐ ܫܘܝ ܝܬܪܐ ܡܪܒܥܬܐ، ܟܘܢܫܐ ܡܪܒܥܐ ܬܪܘܝ ܥܠ ܙܩܝܦܐ ܦܝܫܐ ܠܢ ܡܢ ܪܘܫܡܐ. R ܡܪܒܥܬܐ ܝܬܝܪ H ܡܪܒܥܬܐ ܫܘܝ ܥܩܪ ܕܬܠܬܐ، ܥܩܪ ܕܬܠܬܐ ܡܪܒܥܬܐ. ܦܝܬܓܘܪܣ. ܐܝܬܠܢ ܐܚܢܝ ܓܘ ܫܘܐܠܐ ܕܝܢ، ܐܝܬܠܢ H ܘܐܝܬܠܢ R ܡܪܒܥܬܐ. ܡܢ ܗܕܟ ܒܫܩܠܢ R ܡܪܒܥܬܐ ܠܗܘ ܓܒܐ، ܒܣܦܝ ܩܕ ܐܢ ܫܩܠܢ ܗܘܐ H، ܫܩܠܢ ܗܘܐ H ܡܪܒܥܬܐ، ܡܐܟ ܕܐܘܐ ܫܘܐܠܐ ܕܩܕܡ ܥܕܢܐ، ܫܩܠܢ ܗܘܐ، ܫܩܠ ܠܝ X ܡܪܒܥܬܐ، ܝܢ ܫܩܠ ܠܝ Y ܡܪܒܥܬܐ، ܓܪܓ ܫܩܠܢ ܐܚܪܝܐ Y ܦܝܫܐ ܠܝ ܐܘܚܘܬ ܥܩܪܐ. ܐܝܢܐ ܐܢ ܐܟܐ ܫܩܠ ܠܝ H، ܓܪܓ ܐܚܪܝܐ ܐܟܐ H ܡܪܒܥܬܐ ܐܬܝ، ܓܪܓ ܫܩܠܢ H ܦܝܫܐ ܠܝ ܥܩܪܐ. ܒܣ ܫܩܠ ܠܝ R ܡܪܒܥܬܐ، R ܡܪܒܥܬܐ ܓܘ ܬܩܘܠܬܐ ܕܚܕ R ܡܪܒܥܬܐ ܝܠܗ، ܠܐ ܣܢܝܩܐ ܕܕܪܢ ܓܘ ܥܩܪܐ. ܒܫܩܠܢ R ܡܪܒܥܬܐ ܒܣܦܝ، ܦܝܫܐ R ܡܪܒܥܬܐ ܫܘܝ ܥܩܪ ܬܠܬܐ ܡܪܒܥܬܐ 13 H ܡܪܒܥܬܐ، ܡܫܢܝܐ ܠܝ ܠܗܘ ܓܒܐ ܐܚܪܢܐ، ܘܐܝܐ ܡܚܠܦܚ ܠܗ ܓܘ ܬܩܘܠܬܐ، ܡܚܠܦ ܠܗ ܓܘ ܬܩܘܠܬܐ ܕܚܕ. ܬܩܘܠܬܐ ܕܚܕ volume ܫܘܝ ܬܪܝ pi R ܡܪܒܥܬܐ ܒܬ H، H ܝܠܗ، R ܡܪܒܥܬܐ ܒܬ H، H ܡܨܠܢܐ ܘR ܡܪܒܥܬܐ، ܫܘܦܐ ܕR ܡܪܒܥܬܐ ܐܡܪܢ 13 H ܡܪܒܥܬܐ. ܫܩܝܠܐ ܠܢ ܐܚܢܝ ܫܘܦܐ ܕR ܡܪܒܥܬܐ، ܠܐ ܫܘܦܐ ܕH. ܨܦܝܝ. ܡܘܪܚ ܠܗ ܚܘܬ ܐܝܐ ܦܬܚܚ ܠܗ، ܕܪܒܚ ܠܗ، ܡܥܦܦܚ ܠܗ ܒܬ ܩܕܡܝܐ، ܡܥܦܦܚ ܠܗ ܒܬ ܕܐܘܐ ܬܪܝ. ܦܝܫܐ ܠܢ volume ܫܘܝ ܐܫܬܐ pi H ܒܨܪ ܬܪܝ pi H ܡܩܦܙܬܐ. ܐܝ ܐܕܝܐ ܦܝܫܬܐ ܡܢ ܚܕ ܡܫܚܠܦܐ، ܫܩܠܐ ܣܪܥܦܬܐ ܕܝܗ. ܫܩܠܐ ܣܪܥܦܬܐ ܕܝܗ، ܦܝܫܐ ܠܢ ܣܪܥܦܬܐ ܕܐܘܐ، ܒܬ ܡܫܚܠܦܐ H، ܦܝܫܐ ܠܝ ܐܫܬܐ pi، ܒܨܪ ܐܘܐ ܦܝܫܐ ܠܢ ܐܫܬܐ pi H ܡܪܒܥܬܐ. ܬܠܬܐ ܒܬܪܝ ܐܫܬܐ pi H ܡܪܒܥܬܐ، pi ܡܢܝܢܐ ܣܬܝܬܐ ܝܠܗ. ܘܐܟܐ ܣܪܥܦܬܐ ܡܫܘܚ ܠܗ ܒܣܝܦܪ، ܣܪܥܦܬܐ ܡܫܘܚ ܠܗ ܒܣܝܦܪ، ܦܝܫܐ ܠܢ ܐܫܬܐ pi ܒܨܪ ܐܫܬܐ pi H ܡܪܒܥܬܐ ܫܘܝ ܣܝܦܪ. ܦܠܚ ܥܠ ܐܫܬܐ pi. ܐܟܐ ܦܝܫܐ ܠܢ ܚܕ ܒܨܪ H ܡܪܒܥܬܐ ܫܘܝ ܣܝܦܪ، H ܡܪܒܥܬܐ ܫܘܝ ܚܕ، ܡܢ ܐܕܝܐ H ܫܘܝ ܥܩܪܐ ܕܚܕ ܘܝܠܗ ܚܕ. ܐܕܝܐ H ܦܠܛ ܠܗ ܚܕ. ܒܣ H ܠܐ ܝܠܗ ܪܡܘܬܐ، ܦܠܓܐ ܕܪܡܘܬܐ ܝܠܗ، ܝܥܢܝ ܪܡܘܬܢ ܠܐ ܝܠܗ ܚܕ ܕܝܗ، ܪܡܘܬܢ ܝܠܗ ܐܝܟ ܐܡܝܪܚ ܚܫܝܒ ܠܗ ܪܡܘܬܢ ܬܪܝ H، ܒܬ ܗܕܟ ܪܡܘܬܢ ܒܬ ܗܘܝܐ ܠܢ ܬܪܝ. H ܦܠܛ ܠܗ ܚܕ، ܡܦܠܛܚ ܦܠܓܐ ܕܩܛܪܐ R ܟܡܐ ܝܠܗ. ܐܚܢܝ ܓܘ ܐܡܝܪܐ R ܡܪܒܥܬܐ ܫܘܝ ܬܠܬܐ ܒܨܪ H ܡܪܒܥܬܐ ܕܝܠܗ ܚܕ، ܘܦܝܫܐ ܠܢ ܡܢ ܕܝܗ R ܡܪܒܥܬܐ ܫܘܝ ܬܪܝ، ܣܘܟܠܐ ܕܝܗ R ܫܘܝ ܥܩܪܐ ܬܪܝ. ܠܐ ܫܩܠܐ ܣܝܘܡܐ ܘܓܠܘ ܙܐ R ܝܠܗ ܡܢܝܢܐ ܣܝܘܡܐ ܐܡܝܢܐܝܬ. R ܦܠܛ ܠܗ ܥܩܪܐ ܬܪܝ ܘH ܦܠܛ ܠܗ ܚܕ. ܛܠܝܒܐ ܡܢܢ ܓܘ ܫܘܐܠܐ ܐܫܟܚ ܪܡܘܬܐ ܘܦܠܓܐ ܩܛܪܐ. ܒܚܫܒܚ ܩܡ ܐܝܕܢ ܡܕܝܢ ܦܠܓܐ ܕܩܛܪܐ، ܦܠܓܐ ܕܩܛܪܐ، ܚܡܝܪܐ ܝܠܗ R، ܘR ܝܠܗ ܥܩܪܐ ܕܬܪܝ، ܘܪܡܘܬܐ ܫܘܝ ܬܪܝ H ܘܫܘܝ ܬܪܝ ܒܬ ܚܕ، ܡܘܫܘܝ ܬܪܝ ܚܕܝܘܬܐ. ܬܪܝ ܚܕܝܘܬܐ ܠܐ ܝܠܗ ܗܘܝ ܠܢ ܐܚܢܝ ܡܐ ܚܕܝܘܬܐ ܝܠܗ، ܐܢ ܗܘܝ ܠܢ ܣܢܬܝܡܬܪ، ܬܚܡܝܪ ܣܢܬܝܡܬܪ، ܡܬܪ، حسب ܫܘܐܠܐ ܕܝܢ. ܐܟܐ ܡܦܘܠܛ ܠܢ ܥܩܪܐ، ܛܠܝܒܐ ܡܢܢ ܪܡܘܬܐ ܘܛܠܝܒܐ ܡܢܢ ܦܠܓܐ ܕܩܛܪܐ ܩܡ ܦܠܛܚ ܠܗ. ܒܠܟܐ ܕܓܘ ܫܘܐܠܐ ܛܠܒ ܗܘܐ ܡܢܢ ܥܩܪܐ ܟܡܐ ܒܬ ܗܘܐ. ܐܢ ܗܘܐ ܛܠܝܒܐ ܡܢܢ ܥܩܪܐ ܕܝܗ ܦܪܩ ܠܢ حسب مطلوب ܕܗܘ ܫܘܐܠܐ ܕܝܠܗ ܗܘܝ ܠܢ. ܐܝܢܐ ܐܢ ܗܘܐ ܛܠܝܒܐ ܥܩܪܐ ܡܢܢ، ܬܚܡܝܪ volume ܫܘܝ، ܐܝܟ ܟܬܝܒ ܠܗ ܓܘ ܬܩܘܠܬܐ، ܓܘ ܬܩܘܠܬܐ ܕܚܕ، ܘܠܐ ܬܩܘܠܬܐ ܕܚܕ ܘܠܐ ܐܟ. ܐܝ ܬܩܘܠܬܐ ܕܚܕ ܝܠܗ volume ܫܘܝ ܬܪܝ ܦܐܝ R ܡܪܒܥܬܐ، ܘR ܡܪܒܥܬܐ ܝܠܗ ܬܪܝ، ܥܩܪܐ ܬܪܝ ܡܪܒܥܬܐ ܦܝܫܐ ܠܢ ܬܪܝ، ܘܪܡܘܬܐ ܒܕܝܗ H ܠܐ ܪܡܘܬܐ، H ܝܠܗ ܚܕ، ܘܦܝܫܐ ܗܘܐ ܠܢ ܐܪܒܥܐ ܦܐܝ ܚܕܝܘܬܐ ܡܪܒܥܬܐ. ܐܝܐ ܐܢ ܗܘܝܐ ܛܠܝܒܐ ܡܢܢ، ܐܢ ܗܘܝܐ ܛܠܝܒܐ volume ܕܝܗ ܦܝܫܐ ܗܘܐ ܠܢ ܐܪܒܥܐ ܦܐܝ ܚܕܝܘܬܐ ܡܪܒܥܬܐ، ܬܪܝ ܦܐܝ، R ܝܠܗ ܥܩܪܐ، R ܡܪܒܥܬܐ، ܥܩܪܐ ܬܪܝ ܡܪܒܥܬܐ ܦܝܫܐ ܠܝ ܬܪܝ، ܘH ܝܠܗ ܚܕ، ܩܡ ܦܝܫܐ ܠܢ ܐܪܒܥܐ ܦܐܝ. ܐܢܐ ܡܓܘܒܐ ܠܝ ܬܪܝ ܫܘܐܠ̈ܐ ܡܢ ܓܘ ܕܗܘ ܡܠܘܐܐ، ܐܢܝ ܕܫܩܠ ܠܢ ܚܕ ܡܢܝܗܝ، ܕܡܬܒܚ، ܡܘܬܒ ܠܢ ܡܬܝܚܐ ܓܘ ܦܠܓܐ ܕܚܘܕܪܐ، ܘܫܩܠ ܠܢ ܐܚܢܝ ܐܣܛܘܢܐ ܡܘܬܒܐ ܓܘ ܓܘܬܬܐ. ܐܝܬܠܢ ܚܕܟܡܐ ܫܘܐܠ̈ܐ ܐܚܪ̈ܢܐ ܡܢ ܕܗܘ ܡܠܘܐܐ، ܡܐܟ ܫܘܐܠܐ ܕ8. 8 ܒܣ ܩܪܚ ܠܗ، ܚܕܟܡܐ ܝܪܝܟܐ ܝܠܗ ܛܐ ܟܬܒܢܐ، ܐܝܢܐ ܩܪܢ ܠܗ. ܚܕ ܙܪܘܥܐ ܒܥܝ ܡܣܝܓ ܚܕ ܫܛܝܚܘܬܐ، ܐܣܟܝܡܐ ܡܬܝܚܐ ܝܠܗ ܡܢ ܐܪܥܐ ܥܠ ܕܦܢܐ ܕܡܪܙܐ ܕܢܗܪܐ. ܢܗܪܐ ܐܝܬܠܢ ܐܚܢܝ ܐܟܐ ܢܗܪܐ، ܠܡܪܙܐ ܕܐܘܐ ܢܗܪܐ ܒܥܝ ܡܣܝܓ ܚܕ ܦܢܝܬܐ ܒܐܣܟܝܡܐ ܕܡܬܝܚܐ، ܒܥܝ ܡܣܝܓ ܠܗ. ܩܐ ܡܘܕܝ؟ ܩܕ ܒܪ ܓܠܐ ܐܟܐ ܩܐ ܡܪܥܐ ܕܝܗ. ܕܐܬܝ ܥܘܪܒܐ ܕܥܘܪܒܐ. ܕܐܬܝ ܥܘܪܒܐ ܠܬܡܐ، ܥܘܪܒܐ ܐܝܬܠܗ قطعة ܡܢ، قطيع ܡܢ ܥܘܪܒܐ. ܕܐܬܝ ܠܬܡܐ ܒܥܐ ܡܣܝܓ ܠܗ ܕܠܐ ܥܒܪܝ ܐܢܫ̈ܐ ܓܘ ܕܒܪ ܓܠܐ ܬܡܐ. ܗܘܠ ܡܪ ܠܢ ܓܘ ܕܐܘܐ ܫܘܐܠܐ، ܟܡܐ ܘܠܐ ܝܠܗ ܡܓܒܐ ܝܘܪܟܐ ܕܐܘܐ ܡܬܝܚܐ ܘܦܬܝܘܬܐ ܕܝܗ؟ ܟܡܐ ܡܓܒܐ ܝܘܪܟܐ ܕܐܘܐ ܡܬܝܚܐ ܘܦܬܝܘܬܐ ܕܝܗ؟ ܕܗܘܐ ܝܘܪܟܐ ܕܣܝܓܐ ܙܥܘܪܡܐ ܕܗܘܐ. ܝܘܪܟܐ ܣܝܓܐ ܙܥܘܪܡܐ ܕܗܘܐ. ܟܡܐ ܡܓܒܐ ܝܘܪܟܐ ܘܦܬܝܘܬܐ ܡܬܝܚܐ؟ ܩܕ ܗܘܐ ܝܘܪܟܐ ܕܣܝܓ ܙܥܘܪܡܐ ܕܗܘܐ، ܗܘ ܣܝܓ ܕܡܣܝܘܓ ܠܗ ܕܗܘܐ ܙܥܘܪܡܐ ܕܗܘܐ. ܚܕ ܓܗܐ ܗܘ ܓܒܐ ܕܝܠܗ ܢܗܪܐ ܠܐ ܡܣܝܓ ܠܗ. ܐܢ ܝܕܥ ܠܘܟ ܐܝܐ ܫܛܝܚܘܬܐ ܕܐܝܐ ܦܢܝܬܐ ܝܠܗ 180,000 ܡܬܪ ܡܪܒܥܐ. ܐܝܐ ܫܛܝܚܘܬܐ ܕܝܗ ܝܠܗ 180,000 ܡܬܪ ܡܪܒܥܐ. ܫܛܝܚܘܬܐ ܕܝܗ ܫܘܝ 180,000 ܡܬܪ ܡܪܒܥܐ. ܟܡܐ ܘܠܐ ܝܠܗ ܡܓܒܐ ܝܘܪܟܐ ܕܐܘܐ ܘܦܬܝܘܬܐ ܕܝܗ؟ ܒܚܫܒܚ ܝܘܪܟܐ ܕܝܗ ܫܪܝܐ. ܒܚܫܒܚ ܝܘܪܟܐ ܫܘܝ، ܝܘܪܟܐ ܝܠܗ X، ܦܬܝܘܬܐ ܝܠܗ Y. ܡܘܕܝ ܝܠܗ ܐܬܐ ܕܝܢ ܓܘ ܕܐܘܐ ܫܘܐܠܐ؟ ܗܘܠ ܐܡܝܪܐ ܟܡܐ ܡܓܒܐ ܝܘܪܟܐ ܕX ܘY ܩܕ ܗܘܐ ܝܘܪܟܐ ܕܣܝܓܐ ܙܥܘܪܡܐ ܕܗܘܝ. ܐܝܕܢ ܐܝܐ ܝܠܗ ܐܬܐ. ܡܘܕܝ ܡܣܝܘܓ؟ ܐܟܐ ܡܣܝܘܓ. ܐܟܐ، ܐܝܐ ܚܕ ܦܬܝܘܬܐ، ܐܝܐ ܚܫܝܒܐ ܠܢ ܐܚܢܝ Y، ܐܝܐ ܚܫܝܒܐ ܠܢ ܐܚܢܝ X. ܚܕ ܝܘܪܟܐ، ܚܕ ܦܬܝܘܬܐ، ܦܝܫܐ ܬܪܝ ܦܬܝܘܬܐ، ܦܝܫܐ ܬܪܝ ܦܬܝܘܬܐ ܘܚܕ ܝܘܪܟܐ. ܒܚܫܒܚ ܝܠܗ، ܐܝܐ ܝܠܗ ܚܕܝܪܐ ܕܐܝܐ ܡܬܝܚܐ، ܚܕܝܪܐ ܚܫܒܚ ܠܗ ܪܡܙܐ C ܓܘ ܐܢܓܠܝܙܝ، ܡܦܠܚܚ ܐܚܢܝ ܓܘ رياضيات ܐܡܝܢܐܝܬ، C ܫܘܝ ܚܕ ܝܘܪܟܐ ܝܬܝܪ ܬܪܝ ܦܬܝܘܬܐ. ܬܩܘܠܬܐ رقم 1. C ܫܘܝ X ܝܬܝܪ ܬܪܝ Y. ܩܡܘ X ܝܬܝܪ ܬܪܝ Y؟ ܐܡܪܢ ܐܚܢܝ ܐܘ ܕܘܟܐ ܕܝܠܗ ܢܗܪܐ، ܐܟܐ ܢܗܪܐ ܝܠܗ ܗܘܪ، ܘܐܟܐ ܢܗܪܐ ܝܠܗ. ܠܐ ܡܣܝܓ ܠܗ. ܦܝܫܐ ܠܢ C ܫܘܝ X ܝܬܝܪ ܬܪܝ Y. ܚܕ ܕܢܐ X ܐܝܬܠܝ، ܚܕ ܝܘܪܟܐ ܐܝܬܠܢ ܕܝܠܗ ܡܣܝܘܓ ܠܗ، ܘܬܪܝ ܒܥܝܚ ܐܚܢܝ ܐܘܐ ܝܘܪܟܐ ܕܐܘܐ ܣܝܓ ܗܘܐ ܙܥܘܪܡܐ ܕܗܘܐ. ܕܐܘܐ ܣܝܓܐ. ܡܐ ܚܝܢܘܬܐ ܐܝܬ ܒܝܢ X ܘܒܝܢ Y؟ ܕܠܗܝ ܠܢ ܓܘ ܫܘܐܠܐ ܠܡܝܠܢ ܫܛܝܚܘܬܐ ܕܝܗ ܫܘܝ 180000. ܫܛܝܚܘܬܐ ܕܡܬܝܚܐ ܝܠܗ، ܡܬܝܚܐ ܡܣܝܓܚ ܠܗ ܐܟܐ ܘܠܐ ܡܣܝܓܚ ܠܗ ܠܝܬ ܠܗ ܚܝܢܘܬܐ، ܐܝܬܠܢ ܐܚܢܝ ܝܘܪܟܐ ܕܡܬܝܚܐ ܘܦܬܝܘܬܐ. ܫܛܝܚܘܬܐ ܕܡܬܝܚܐ ܫܘܝ ܝܘܪܟܐ ܒܬ ܦܬܝܘܬܐ، ܦܝܫܐ ܠܢ ܗܘܠ ܡܝܠܢ ܫܛܝܚܘܬܐ، ܐܘ ܗܘܠ ܡܝܠܢ ܫܛܝܚܘܬܐ ܕܡܬܝܚܐ ܫܘܝ 180000 ܡܬܪ̈ܐ ܡܪܒܥܐ. ܦܝܫܐ ܠܢ ܫܛܝܚܘܬܐ ܕܝܗ XY ܫܘܝ 180000، X ܒܬ Y 180000. ܡܢ ܕܝܗ ܫܩܠܚ ܚܕ ܡܢܝܗܝ، مثلا ܫܩܠܚ Y ܐܘ X، Y ܦܝܫܐ ܠܢ 180000، 180000 ܥܠ X. ܡܚܠܦܚ ܠܗ، ܡܚܠܦ ܠܗ ܓܘ ܬܩܘܠܬܐ ܕ1. ܬܩܘܠܬܐ ܕ1 ܐܡܪܐ ܝܠܗ C ܫܘܝ X ܝܬܝܪ ܬܪܝ Y. ܬܪܝ Y. Y ܝܠܗ 180000 ܥܠ X. ܘܦܝܫܐ ܠܢ C ܫܘܝ X ܝܬܝܪ 360000 ܥܠ X. ܬܩܘܠܬܐ ܡܢ ܚܡܫܐ ܓܠܦܐ ܝܠܗ، ܡܨܚ ܫܩܠܚ ܣܪܥܦܬܐ ܕܝܗ، ܐܕܝܐ ܫܩܠܚ ܣܪܥܦܬܐ ܕܝܗ. ܫܘܝ ܣܪܥܦܬܐ ܕX ܝܠܗ 1، ܝܬܝܪ 360 ܥܠ X، 360 ܠܚܕ ܓܗܐ ܦܝܫܐ 1 ܥܠ X، ܦܝܫܐ ܓܠܘܙܐ 1 ܥܠ X ܡܪܒܥܬܐ، ܦܝܫܐ ܓܠܘܙܐ، ܓܠܘܙܐ ܒܡܬܚ ܓܠܘܙܐ 360000 ܥܠ X ܡܪܒܥܬܐ. ܣܪܥܦܬܐ ܡܫܘܚ ܠܗ ܒܣܝܦܪ، ܦܝܫܐ ܠܢ 1 ܒܨܪ 360000 ܥܠ X ܡܪܒܥܬܐ ܫܘܝ ܣܝܦܪ. ܡܫܢܚ ܠܗ ܠܗܘ ܓܒܐ ܐܚܪܢܐ ܬܪܘܝ ܦܝܫܝ ܣܝܘܡܐ، ܦܝܫܐ 360000 ܥܠ X ܡܪܒܥܬܐ ܫܘܝ 1، ܣܘܦܝܐ ܒܬ ܡܨܥܝܐ X ܡܪܒܥܬܐ ܫܘܝ 360000. ܡܢ ܕܝܗ X ܫܘܝ ܥܩܪܐ 360000، ܥܩܪܐ 360000. ܒܣ ܣܝܘܡܐ ܒܫܩܠܚ ܠܒܪܝܐ ܦܬܝܘܬܐ ܘܪܡܘܬܐ ܘܝܘܪܟܐ ܦܬܝܘܬܐ ܗܘܝ ܓܠܘܙܐ. ܦܝܫܐ ܠܢ ܡܢ ܕܝܗ ܩܢܚ ܐܚܢܝ X ܫܘܝ ܥܩܪܐ ܕܝܗ، ܐܝ ܦܝܫܐ 6، 0، 0، ܦܝܫܬܐ X ܫܘܝ 600. X ܦܠܛ ܠܗ 600، ܡܢ ܕܝܗ ܦܠܛ ܐܚܢܝ Y. Y ܫܘܝ 180000 ܥܠ 600، ܥܠ X 600. ܣܝܦܪ ܒܬ ܐܙܠܝ ܡܢ ܣܝܦܪܐ، ܦܝܫܐ ܠܢ 6، ܦܝܫܐ ܠܢ ܐܟܐ 3، ܘܐܢܐ ܐܚܪܢܐ ܬܪܝ ܣܝܦܪ ܒܬ ܨܠܝ 300. ܐܟܐ ܡܨܚ ܡܐܟܕܚ ܗܘܐ ܐܝܬ ܝܠܗ ܫܘܠܡܐ ܙܥܘܪܐ ܕܪܢ ܗܘܐ ܠܗ ܓܘ ܡܚܕܘܢܐ ܫܘܐܠ ܕܚܫ ܗܘܐ ܠܗ ܕܪܣܐ ܕܥܒܪ ܗܘܐ ܠܗ ܫܩܝܠܝ ܗܘܐ ܠܢ، ܐܚܢܝ ܫܩܠܚ ܐܟܐ X، ܐܟܐ ܐܝܬܠܢ 600. ܒܚܙܝܬܘܢ ܫܩܠܚ ܣܪܥܦܬܐ ܕܝܢ ܝܠܗ C prime فتحة. ܒܚܙܚ ܐܟܐ ܫܘܠܡܐ، ܐܟܐ ܦܝܫܐ ܠܢ ܒܨܪ، ܐܟܐ ܦܝܫܐ ܝܬܝܪ، ܐܟܐ ܫܘܠܡܐ ܙܥܘܪܐ. ܡܢ ܗܕܟ ܐܚܢܝ ܕܐܡܪܚ ܐܚܢܝ ܡܕܝܢ ܝܘܪܟܐ، ܝܘܪܟܐ ܕܝܐ ܐܪܥܐ، ܝܘܪܟܐ ܕܡܬܝܚܐ ܫܘܝ 600 ܡܬܪ̈ܐ، ܘܦܬܝܘܬܐ ܫܘܝ 300 ܡܬܪ̈ܐ. ܡܕܪܒܚ 300 ܒܬ 600 ܦܝܫܐ ܠܢ 18000. ܥܡ ܚܘܒܝ ܘܐܝܩܪܝ ܒܚܝܠܐ ܕܡܪܝܐ ܕܪܣܐ ܕܐܬܐ ܡܬܡܡܚ ܡܠܘܐܢ.